ཨི་བོ་ཨ་ཀ་ཤ་ཝ་ནི་ལེ་ཨིན། ཀ་ས་ཏ་ཉེ་ཞ་རང་ངི་ཕུན་ཚོགས་དབང་མོ་ནས་གནས་ཚུལ་གསན་ན་མཛད། ལ་དྭགས་རང་སྐྱོང་ཚོགས་པའི་ཇེ་ནེ་རལ་ཀའུན་སིལ་ལི་ཚོགས་པ་དེ་རིང་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་དབུ་སྐྱོང་ངི་ནང་ཚོགས་ཏེ་ལེ་རྫོང་ངི་ཀེ་པེག་སི་བ་ཇེཊ་ཊི་ནང་ལོགས་ལ་རྩིས་གྲུབ་སྟེ་ཡོད་མཁན་དང་འགྲོ་སོང་ཅོ་མཁན་ནི་སྐོར་ལ་འཐུས་མི་ཚང་མ་ཞལ་འཛོམས་སྐོར་ཏེ་གསུང་གྲོས་མཛད་དེ་ནོག། SSC དང་DSSRB རྒྱུགས་གུན་ནི་ནང་ང་མཐར་འཁྱོལ་ལུས་མཁན་རིལ་ཐོས་པ་གུན་ལ་ཨེ་པོའིནཊ་མེནཊ་ལེ་ཊར་གོས་ཏེ་སལ་ཅེས་སི་ཕི་ཡ་ཚིར་ཀ་འགྲུལ་ལིན་ཡོད་མཁན་ནི་སྐོར་ལ་དེ་རིང་དབུས་གཞུང་མངའ་སྡེའི་ལབ་སྟོན་པ་ཌོག་ཊར་པ་ཝན་ཀོ་ཏ་ཝ་ལི་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་ནོག། འདེམས་བསྐོའི་སྐོར་རི་ཀ་མི་ཤན་ནིས་རྒྱལ་ཁག་ལྔའི་ནང་ང་ཁྲིམས་བཟོ་ཚོགས་པའི་འདེམས་བསྐོ་བཏང་ཅེས་ཨིན་མཁན་ནི་ཚེས་གྲངས་སི་ཁྱབ་བསྒྲགས་མཛད་དེ་ནོག། ཀ་ས་ཏ་གནས་ཚུལ་གུན་ཞིབ་གསལ་མཛད་དེ་གསན་ན་མཛད། ལོ་འཁོར་རི་ལེ་རྫོང་ངི་ཀེ་པེག་སི་བ་ཇེཊ་ཊི་ནང་ང་དག་ས་ཚུགས་པ་ཙམ་ཞིག་ལས་གྲུབ་ཡང་འགྲོ་སོང་ཅོ་མཁན་ནི་ཐོག་ག་ལྟ་རྟོག་ཚད་ལེན་ཅེས་ལ་ལ་དྭགས་རང་སྐྱོང་ཚོགས་པའི་འཐུས་མི་30་ཅན་ནི་ཇེ་ནེ་རལ་ཀའུན་སིལ་ལི་འཐུས་མི་གུན་ནིས་དེ་རིང་ཞལ་འཛོམས་སྐྱོད་དེ། སྡེ་དཔོན་བཀྲ་ཤིས་རྒྱལ་མཚན་ནི་དབུ་སྐྱོང་ངི་ནང་ང་ཀའུན་སིལ་སེཀ་རེ་ཊེ་རི་ཡེཊ་ནང་ང་སྔ་ཏོ་ཆུ་ཚོད་10་ནི་ཕར་ལ་རང་སྐྱོང་ཚོགས་པའི་ཇེ་ནེ་རལ་ཀའུན་སིལ་ལི་ཚོགས་པ་འགོ་འཛུགས་མཛད་དེ་ནོག། ཇེ་ནེ་རལ་ཀའུན་སིལ་ལི་ཚོགས་པའི་ནང་ང་འཐུས་མི་གུན་ནིས་སློབ་གྲྭའི་ཡོན་ཏན་ལས་ཁུངས་སོ་སོར་བརྒྱུད་དེ་ལྡན་ནི་བཟོ་ཡར་རྒྱས་བཏང་ཅེས་སི་འཆར་གཞི་དགེ་རྒན་དང་ཇུ་ནིୟར་ཨིན་ཇི་ནི་ཡར་གུན་ནི་སྤོ་ལེན་གུན་ནི་སྐོར་ལ་གསུང་གྲོས་མཛད་དེ་ནོག། ཚོགས་པའི་ནང་ང་འཆར་གཞི་ཀ་ཡར་རྒྱས་སི་ལས་ཚེ་འགྲུལ་ལིན་ཡོད་མཁན་གུན་ནི་ཀ་ལྟ་རྟོག་བོར་ཅེས་སི་ཕི་ཡ་ཨི་ཨོ་ཕིས་ལེ་ཡོང་དགོས་ཤེས་ཁག་ཅན་ཨིན་མཁན་བོའི་སྐོར་ལའང་གྲོས་བསྡུར་མཛད་དེ་ནོག། རང་སྐྱོང་ཚོགས་པའི་ཇེ་ནེ་རལ་ཀའུན་སིལ་ལི་ཚོགས་པའི་སྐབས་བཤད་མཁན་ནང་བཞིན་ལེ་རྫོང་ངི་ནང་ང་སྤྱི་ལོ་2023-24་རྒྱུ་ནོར་རི་ལོའི་ཕི་ཡ་ཀེ་པེག་སི་བ་ཇེཊ་ཊི་ཕི་ཡ་སྒོར་བྱེ་བ་300་གནང་བ་ཐོབ་སྟེ་ཡོད་མཁན་ནང་བཞིན་ཐབས་ལྡིང་མཛད་དེ་ཡོད་དེ་ནོག། ཇེ་ནེ་རལ་ཀའུན་སིལ་ལི་ཚོགས་པའི་སྐབས་ཨེགས་ཨོ་ཕི་ཤོ་འཐུས་མི་ཚུ་ལ་ལ་དྭགས་སི་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་ལའང་ཐུགས་ས་མཛད་དེ་ནོག། ལེ་རྫོང་ངི་ཀེ་པེག་སི་བ་ཇེཊ་ཊི་བསྐྱར་ཞིབ་མཛད་ཅེས་སི་ཕི་ཡ་ཇེ་ནེ་རལ་ཀའུན་སིལ་ལི་འཐུས་མི་གུན་ལོ་འཁོར་རི་ནང་ང་ལན་གཉིས་ཞལ་འཛོམས་སྐྱོད་ད་ནོག། ཇེ་ནེ་རལ་ཀའུན་སིལ་ཚོགས་པ་ཚོགས་ས་སང་སྔོན་ལ་དེ་རིང་སྡེ་དཔོན་བཀྲ་ཤིས་རྒྱལ་མཚན་ནི་དབུ་སྐྱོང་ངི་ནང་ང་ཇེ་ནེ་རལ་ཀའུན་སིལ་ལི་འཐུས་མི་གུན་ནིས་ངེས་ཐུབ་པའི་དུས་གུན་ནི་ནང་ང་སྐུ་གཤེགས་མཁན་ལ་དྭགས་སི་དྲག་ཞན་ལ་དྭགས་ཆོས་རྗེ་རྟོགས་ལྡན་རིན་པོ་ཆེ་མཆོག་MLC ཟུར་པ་ནོར་བུ་རྒྱལ་མཚན་དང་བིར་ཅཀ་ར་སབ་མེ་ཇར་ཚེ་དབང་དངོས་གྲུབ་གུན་ལ་དད་གུས་ཞུ་བ་མཛད་དེ་ནོག། རང་སྐྱོང་ཚོགས་པའི་ལས་ཚིར་གུན་ལ་གཟིགས་ཤེས་སི་ཕི་ཡ་ཡུ་ནི་ཝར་སི་ཊི་ཨོཕ་ལ་དྭགས་ཀྱི་པོ་ལི་ཊི་ཀལ་ཌི་པཱརཊ་མེནཊ་ཊི་སློབ་ཕྲུག་གུན་ཇེ་ནེ་རལ་ཀའུན་སིལ་ལི་ཚོགས་པ་གཟིགས་ས་ལ་སྐྱོད་དེ་ནོག། ལ་དྭགས་དབུས་གཞུང་མངའ་སྡེའི་སྲིད་སྐྱོང་གཞོན་པའི་ལབ་སྟོན་པ་ཌོག་ཊར་པ་ཝན་ཀོ་ཏ་ཝ་ལིས་དེ་རིང་ལེ་ནང་ང་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་སི་ཊཱཕ་སེ་ལེག་ཤན་ཀ་མི་ཤན་SSC དང་District Subordinate Services Recruitment Board DSSRB རྒྱུགས་སི་ནང་ང་མཐར་འཁྱོལ་ལུས་མཁན་རིལ་ཐོས་པ་གུན་ལ་ལས་གནས་ཀ་ལེན་མཁན་ནི་ཡི་གེ་ཡང་ན་ཨེ་པོའིནཊ་མེནཊ་ལེ་ཊར་གོས་ཏེ་སལ་ཅེས་སི་ཚིར་ཀ་གུན་འགོ་འཛུགས་སོང་སྟེ་ཡོད་མཁན་དང་རིལ་ཐོས་པ་གུན་ནི་ཕི་ཡ་མེ་ཌི་ཀལ་བོརཌ་སྐོས་ཏེ་ཡོད་མཁན་བོ་བརྒྱུད་དེ་མེ་ཌི་ཀལ་ཨེག་ཛེ་མི་ནེ་ཤན་ནི་ཕི་ཡ་དུས་སལ་ཅེས་ཨིན་མཁན་ནི་སྐོར་ལ་བཤད་ད་མཛད། Holding this press conference to tell you that finally we have got the select list in physical form. Lists have come to us. Around 547, you know, candidates list has come to us. The remaining is in the pipeline. Around 42 categories of posts are there which have come to us. Now it is a detailed exercise because once the select list comes to us, we have to segregate 547 candidates. So we have created a special cell in the GAD. These select lists, they should be scrutinized, segregated in a time-bound manner, and we have set a timetable for us that these candidates should be able to, you know, join their places of post. We had two recruitments going on simultaneously. One recruitment was being done by the Staff Selection Commission for our UT level posts, which are 797, and another recruitment was also going on simultaneously in the district recruitment boards, you know, for the posts which we call district cadre posts. So for that, we have two our own subordinate services recruitment boards of district level. One is in Leh and another is Kargil, headed by the respective DC. So another 1230 posts, which are district cadre posts, which, you know, 635 belong to Leh and 595 belong to Kargil. The selection of these posts was also going simultaneously. Now the results of these district level posts has also now come to us from the Leh, roughly around 325 plus. Kargil will be soon submitting to us because they could not submit it because of the model code of conduct which was there in view of the LHDC Kargil election. They will also be. So we have a huge task before us, you know, issuing appointment orders of these 797, roughly 800 candidates, as well as issuing appointment orders for the 1230 district posts. So I just want to inform the, you know, successful candidates that there is every likelihood that one candidate may be figuring in more than than one category or more than one post. So he may also be figuring, suppose, in a post in the one department and also in another department. Similarly, he may also be figuring in the district recruitment select list also. So my appeal to everybody, and in order to save time and in order to save our posts, because once you join against a post, issued a formal appointment letter, that post is treated to have been consumed, because then that post cannot be transferred to a waiting list candidate. འི་གནས་ཚུལ་གུན་ཉེ་ཞ་རང་ལྷན་རྒྱས་ལ་ཨ་ཀཱཤ་ཝཱ་ཎི་གླེ་ནེ་སན་ཅེས་ལ་ཕུལ་ལེན་ཞིག་ཨིན། མི་ཛོ་རམ་ཆ་ཏིས་གར་མ་དྷྱ་པར་དེཤ་ར་ཇ་སི་ཐན་དང་ཏི་ལང་ག་ནའི་ནང་ང་ཁྲིམས་བཟོ་ཚོགས་པའི་འདེམས་བསྐོ་སྟིང་མ་ཟླའི་ཚེས་7ནེ་ཚེས་30ཚུག་པ་ཏང་ཅེས་ཨིན་ནོག། ཡང་རྒྱལ་ཁག་ལྔ་ཀོའི་ནང་ང་འདེམས་ཤོག་གུན་ཌི་སེམ་བར་ཟླའི་ཚེས་3འི་ཞག་ག་རྩི་ཅེས་ཨིན་ནོག། མི་ཛོ་རམ་མི་ནང་ང་ཁག་ཅིག་གི་ནང་ང་འདེམས་བསྐོ་ནོ་བེམ་བར་རི་ཟླའི་ཚེས་7འི་ཞག་ག་ཏང་ཅེས་ཨིན་ནོག། འི་བོའི་ཕི་ཡ་འདེམས་བསྐོའི་བཀའ་ཁྱབ་ཨིན་ན་ཟླའི་ཚེས་13འི་ཞག་ག་སྤེལ་ལ་མཛད་ཅེས་ཨིན་ནོག། ཆ་ཏིས་གར་རི་ནང་ང་ཁག་དང་པོའི་འདེམས་བསྐོ་ནོ་བེམ་བར་རི་ཟླའི་ཚེས་7དང་ཁག་གཉིས་པའི་ནང་ང་འདེམས་བསྐོ་ནོ་བེམ་བར་རི་ཟླའི་ཚེས་17འི་ཞག་ག་ཏང་ཅེས་ཨིན་ནོག། ཁག་དང་པོའི་འདེམས་བསྐོའི་བཀའ་ཁྱབ་ཨིན་ན་ཟླའི་ཚེས་13དང་ཁག་གཉིས་པའི་འདེམས་བསྐོའི་བཀའ་ཁྱབ་ནོ་བེམ་བར་རི་ཚེས་21འི་ཞག་ག་སྤེལ་ལ་མཛད་ཅེས་ཨིན་ནོག། ཨིན་ན་ཙོགས་ལ་མ་དྷྱ་པར་དེཤ་ནང་ང་ནོ་བེམ་བར་རི་ཟླའི་ཚེས་17འི་ཞག་ག་ཏང་ཅེས་ཨིན་ཁན་ཁྲིམས་བཟོ་ཚོགས་པའི་འདེམས་བསྐོའི་ཕི་ཡ་འདེམས་བསྐོའི་བཀའ་ཁྱབ་ཨོག་ཊོ་བར་རི་ཟླའི་ཚེས་21འི་ཞག་ག་སྤེལ་ལ་མཛད་ཅེས་ཨིན་ནོག། ར་ཇ་སི་ཐན་ནི་ནང་ང་ནོ་བེམ་བར་རི་ཟླའི་ཚེས་23འི་ཞག་ག་འདེམས་བསྐོ་ཏང་ཅེས་ཨིན་ཁན་བོའི་ཕི་ཡ་ཨོག་ཊོ་བར་རི་ཟླའི་ཚེས་30འི་ཞག་ག་འདེམས་བསྐོའི་བཀའ་ཁྱབ་སྤེལ་ལ་མཛད་ཅེས་ཨིན་ནོག། ཏི་ལང་ག་ནའི་ནང་ང་ཁག་ཅིག་གི་ནང་ལོགས་ག་འདེམས་བསྐོ་ནོ་བེམ་བར་རི་ཟླའི་ཚེས་30འི་ཞག་ག་ཏང་ཅེས་ཨིན་ནོག། རྒྱལ་ཁག་གི་ནང་ང་ནོ་བེམ་བར་རི་ཟླའི་ཚེས་3འི་ཞག་ག་འདེམས་བསྐོའི་བཀའ་ཁྱབ་སྤེལ་ལ་མཛད་ཅེས་ཨིན་ནོག། རྒྱལ་ས་ནིའུ་ཌེ་ལི་ནང་ང་འདེམས་བསྐོའི་སྐོར་རི་དཔོན་པོ་ཆེན་མོ་ར་ཇིབ་ཀུ་མར་རི་ཤད་ད་མཛད་ཁན་ནང་བཞིན་འི་རྒྱལ་ཁག་ལྔ་ཀོའི་ནང་ང་ཁྲིམས་བཟོ་ཚོགས་པའི་འདེམས་བསྐོ་དམིགས་བསལ་ལི་ཁག་ཅན་ཏེ་ཕི་ཡ་ཐེན་ཅིག་ཨིན་ནོག། ཅི་ཕི་ཡ་ཞུ་ན་འི་བོ་ཕྱི་ལོ་2024ནང་ང་ལོག་ས་བའི་འདེམས་བསྐོ་ཏང་སང་སྔོན་ལ་ཏང་ཅེས་ཨིན་ཁན་ནི་ཁྲིམས་བཟོ་ཚོགས་པའི་སྟིང་མཇུག་གི་འདེམས་བསྐོ་གྱུར་རིན་ཅིག་ཨིན་ནོག། ཁོང་ངིས་བློ་ཁེལ་ཕུལ་ལ་མཛད་དེན་ཅིག་འདེམས་བསྐོའི་སྐོར་རི་ཀ་མི་ཤན་ནིས་འི་རྒྱལ་ཁག་ལྔ་ཀོའི་ནང་ང་འདེམས་བསྐོ་ཕྱི་གསལ་ནང་གསལ་དང་ཚིར་ཀ་ལྡེ་མོའི་ཐོག་ནེ་ཏང་ཅེས་བློ་ཁེལ་ཐུབ་པ་མཛད་ཅེས་ཨིན་མོལ་ཏོག། རྒྱལ་ཁག་ལྔའི་ནང་ང་བསྡོམས་ཁྲིམས་བཟོ་ཚོགས་པའི་གོ་གནས་689ཡོད་དེ་ནོག། ཡང་འདེམས་ཤོག་སལ་ཁན་མི་ཟླ་བྱེ་བ་16ཡོད་དེ་ནོག། འི་འདེམས་བསྐོ་གུན་ནི་ནང་ང་ཧ་ལམ་མི་ཟླ་འབུམ་60ལྷག་ཙམ་གུན་ནིས་གོ་མ་རང་འོས་ཤོག་སལ་ལེན་ཅིག་ཨིན་ནོག། སྲིད་བློན་ན་རེན་དྲ་མོ་དི་དང་ཏན་ཛ་ནི་ཡའི་སྲིད་འཛིན་ས་མི་ཡ་ས་ལུ་ཧུ་ཧ་སན་གཉིས་ཀོའི་བར་ལ་དེ་རིང་རྒྱལ་ས་ནིའུ་ཌེ་ལི་ནང་ང་དོན་ཚན་ཁག་ཅན་མང་པོ་ཞིག་གི་ཀ་གསུང་གྲོས་མཛད་དེ་ནོག། ཚོགས་པའི་སྐབས་དབུ་སྐྱོང་གཉིས་ཀོའི་ཡུལ་ཕན་ཚུན་དང་འབྲེལ་ཡོད་དོན་ཚན་མང་པོ་ཞིག་གི་ཀ་གྲོས་བསྡུར་མཛད་དེ་ནོག། ཡང་མཉམ་པོ་མཉམ་པོ་དབུ་སྐྱོང་གཉིས་ཀོའི་ཡུལ་གཉིས་ཀོའི་བར་རི་འབྲེལ་ལུགས་ད་རུང་ངང་མང་བརྟན་པོ་ཅོ་ཅེས་སི་ཐབས་ལམ་གུན་ནི་སྐོར་ལ་གསུང་གྲོས་མཛད་དེ་ནོག། ཡུལ་གཉིས་ཀོའི་བར་ལ་འཐུས་མི་གུན་ནི་ལྡན་ནི་ཀ་ཚོགས་པ་ཞིག་གང་ཚོགས་ཏེ་ནོག། འི་དུས་ཡུལ་གཉིས་ཀོའི་བར་རི་འབྲེལ་ལུགས་དང་འབྲེལ་ཏེ་དོན་ཚན་མང་པོ་ཞིག་གི་ཀ་གྲོས་བསྡུར་མཛད་དེ་ནོག། ཀ་ཁྲོ་སྲུང་སྐྱོབ་འགྲོ་སོང་ངི་རྒྱུ་རིག་ཅེས་ཚོང་འབྲེལ་རྒྱ་མཚོའི་སྲུང་སྐྱོབ་ཡར་རྒྱས་སི་ཐོག་ག་རོགས་འབྲེལ་བོར་ཅེས་མཐོ་རིམ་ཡོན་ཏན་ལས་ཁག་དང་ཡུལ་གཉིས་ཀོའི་མི་མང་གུན་ནི་བར་ལ་ཕན་ཚུན་འབྲེལ་ལུགས་གུན་ཐེ་ཏེ་ཨིན་ནོག། གསུང་གྲོས་མཛད་ཚར་ཏེ་སྟིང་ནེ་ཏན་ཛ་ནི་ཡའི་སྲིད་འཛིན་དང་མཉམ་པོ་ཟུང་འབྲེལ་ལི་གསར་སྤེལ་ཚོགས་པ་གསུང་བཤད་སལ་ལེན་ཅིག་སྲིད་བློན་ནིས་རྒྱ་གར་དང་ཏན་ཛ་ནི་ཡའི་སྲུང་སྐྱོབ་ལས་ཁག་གི་ཐོག་ག་རོགས་འབྲེལ་བོར་ཅེས་སི་ལོ་ལྔའི་ལས་འཆར་སྒྲུབ་ཅེས་སི་ཀ་བློ་མཐུན་སྐྱོད་དེ་ཨིན་ཁན་ནི་སྐོར་ལ་ཤད་ད་མཛད། འི་བོར་གྱུར་ཏེ་དམག་མིའི་སྦྱོང་བརྡར་རྒྱ་མཚོའི་སྲུང་སྐྱོབ་བི་ཐོག་ག་རོགས་འབྲེལ་བོར་ཅེས་རྩལ་དང་ཁྱུད་ལ་ཡར་རྒྱས་བཏང་ཅེས་དང་སྲུང་སྐྱོབ་དང་འབྲེལ་ཡོད་ཨིན་ཌས་ཊྲི་ཙོགས་གུན་ནི་ནང་ང་ལས་འཆར་སོ་མ་གུན་ཐུད་ཅེས་ཨིན་ནོག་མོལ་ཏོག། सबसे पहले मैं राष्ट्रपति और उनके डेलीगेशन का भारत में स्वागत करता हूं। तंजानिया के राष्ट्रपति के रूप में ये उनकी भारत की पहली यात्रा है, किंतु वे भारत और भारत के लोगों से लंबे अरसे से जुड़ी हुई भारत के प्रति उनका यह लगाव और प्रतिबद्धता हमें हर क्षेत्र में हमारे संबंधों को और मजबूत करने के लिए प्रेरित कर रहे हैं। आज की बैठक में हमने इस भावी रणनीतिक साझेदारी की नींव रखते हुए कई नए इनिशिएटिव्स की पहचान की। भारत और तंजानिया आपसी व्यापार और निवेश के लिए एक दूसरे के महत्वपूर्ण पार्टनर्स हैं। दोनों पक्ष लोकल करेंसीज में व्यापार बढ़ाने के लिए एक एग्रीमेंट पर काम कर रहे हैं। हमारे आर्थिक सहयोग के पूरे पोटेंशियल को रियलाइज करने के लिए हम नए अवसरों की तलाश जारी रखेंगे। སྲིད་བློན་ནི་ཤད་ད་ཛད་ཁན་ནང་བཞིན་རྒྱ་གར་དང་ཏན་ཛ་ནི་ཡའི་བསྟན་བཤིག་པོ་མི་རིགས་སི་སྲུང་སྐྱོབ་བི་ཕི་ཡ་ཚང་མ་སང་འཇིགས་པ་ཆེ་ཤོས་ཨིན་ཁན་བོའི་ཀ་བློ་མཐུན་ཛད་དེན་ཅིག་ཡོད་མོལ་ཏོག། ཁོང་ངི་ཤད་ད་ཛད་ཁན་ནང་བཞིན་ཡུལ་ཉིས་ཀོའི་བསྟན་བཤིག་གི་དོན་རྩེ་གདོང་ལེན་ཅོ་ཅེས་སི་ཕི་ཡ་ཕན་ཚུན་རོགས་འབྲེལ་མང་ང་རྒྱས་ཅུག་ཅེས་སི་ཐག་བཅད་ལེན་ཏེ་ནོག། ཚོགས་པའི་སྟིང་ནེ་ཡུལ་ཉིས་ཀོའི་བར་ལ་ལས་ཁག་སོ་སོའི་ནང་ང་ཆེད་དོན་གུན་ཕར་དང་ཚུར་ལེན་ཛད་དེ་ནོག། སྲིད་འཛིན་དྲོ་པ་ཏི་མུར་མུའི་དགྲོངས་བརྡ་ཕུལ་ཁན་བོའི་ཀ་ཏན་ཛ་ནི་ཡའི་སྲིད་འཛིན་རྒྱ་གར་རི་ཞག་མ་བཞིའི་གཞུང་འབྲེལ་ལི་གཟིགས་སྐོར་ལ་མདང་རྒྱལ་ས་ནིའུ་ཌེ་ལི་ཡ་ལེབས་ཏེ་ཨིན་པིན། སྲིད་འཛིན་ནི་ཕོ་བྲང་ངི་ཀ་དགའ་བསུ་ཞུས་ཏེ་སྟིང་ནེ་ཏན་ཛ་ནི་ཡའི་སྲིད་འཛིན་ནིས་རྒྱ་གར་དང་ཉམ་པོ་ལོ་བརྒྱ་ཕྲག་མང་པོའི་འབྲེལ་ལུགས་ཉེ་མོ་ཡོད་ཁན་བོ་སྟོད་ད་ཛད་ཏོག། ཡང་ཁོང་ངིས་འི་གཟིགས་སྐོར་དང་ཉམ་པོ་ཡུལ་ཕན་ཚུན་ནི་བར་ལ་སྲིད་ཇུས་དང་རྒྱུ་ནོར་དཔལ་འབྱོར་ལ་ཡར་རྒྱས་ཏང་ཅེས་སི་ཕི་ཡ་ལམ་སོ་མ་བེ་ཅེས་ཨིན་ནོག་མོལ་ཏེ་ཤད་ད་ཛད། This visit is that it's going to open the new avenues for political and economic development, economic cooperation. So my country is expecting that our bilateral ties that were founded by our forefathers, our founding fathers, Mwalimu Nyerere and Mahatma Gandhi, is going to continue. སྟིང་མཇུག་པའི་ཀ་གནས་ཚུལ་ཁག་ཆེ་གུན་ཡང་ལན་ཅིག་ལྡབས་ཏེ་སན་ན་ཛད། ལ་དྭགས་ཞང་ཞུང་ཚོགས་པའི་ཇེ་ནེ་རལ་ཀའུན་སིལ་ལི་ཚོགས་པ་དེ་རིང་ལ་དྭགས་ཞང་ཞུང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་དབུ་སྐྱོང་ནང་ཚོགས་ཏེ་ལེ་རྫོང་ངི་ཀེ་པེགས་བ་ཇེཊ་ཊི་ནང་ལོགས་ལ་ལས་ཚིར་གྲུབ་སྟེ་ཡོད་ཁན་དང་འགྲོ་སོང་ཅོ་ཁན་ནི་སྐོར་ལ་འཐུས་མི་ཚང་མ་ཞལ་འཛོམས་སྐྱོད་དེ་གསུང་གྲོས་ཛད་དེ་ནོག། SSC དང་DSSRB་རྒྱུགས་གུན་ནི་ནང་ང་མཐར་འཁྱོལ་ལུས་ཁན་རིལ་ཐོས་པ་གུན་ལ་ཨེ་པོའིནཊ་མེནཊ་ལེ་ཊར་གོས་ཏེ་སལ་ཅེས་སི་ཕི་ཡ་ཚིར་ཀ་གྲུལ་ལིན་ཡོད་ཁན་ནི་སྐོར་ལ་དེ་རིང་དབུས་གཞུང་མངའ་སྡེའི་ལབ་སྟོན་པ་ཌོག་ཊར་པ་ཝན་ཀོ་ཏ་ཝ་ལིས་གསར་སྤེལ་ཚོགས་པ་ཞིག་འབོད་ད་ཛད་དེ་ཤད་ད་ཛད་དེ་ནོག། འདེམས་བསྐོའི་སྐོར་རི་ཀ་མི་ཤན་ནིས་རྒྱལ་ཁག་ལྔའི་ནང་ང་ཁྲིམས་བཟོ་ཚོགས་པའི་འདེམས་བསྐོ་ཏང་ཅེས་ཨིན་ཁན་ནི་ཚེས་གྲངས་སི་ཁྱབ་བསྒྲགས་ཛད་དེ་ནོག། ཨ་ཀ་ཤ་ཝ་ནི་ལེ་ནེ་ད་གནས་ཚུལ་ཐོན་ཀ་ས་ད་འགྲེལ་བཤད་སན་ན་ཛད།